အားလုံးပဲမင်္ဂလာပါဖျားသခင်ရဲ့ကျေးဇူးတော်ကိုချီးမွမ်းပါတယ်2021ခုနှစ်ဒီဇင်ဘာလ23ရက်နေ့ထိရောက်ရှိလာပြီဖြစ်ပါတယ်နေ့ရက်စင်တိုင်းကြည့်ရှုနေတော်သူများသင်တို့ဘောသူဖျားသခင်ထံတော်ပါမှညီသက်ခြင်းနဲ့ကောင်းကြီးမင်္ဂလာတက်ရောက်ပါစေလို့ဆုတောင်းကောင်းကြီးပေးလိုပါတယ်နောက်ဘက်တော်အတွက်ဆုတောင်းဆက်ကပ်ကြပါစို့အရှင်ဖျားကျေးဇူးတင်ပါတယ်နေ့ရက်စင်တိုင်းကြည့်ရှုသူများကောင်း
သခင်ယေရှုနာမအားဖြင့်ဆုတောင်းလျက်ဝင့်ငှပါရယ်ဗျာအာမင်ဘုရားသခင်ရဲ့ကြီးစွာတော်ကိုချီးမွမ်းပါရယ်ကျွန်တော်ခေါင်းစဉ်တစ်ခုလည်လာနေပါရယ်ကယ်တင်ရှင်လာမိဖော်ပြချက်များသခင်ယေရှုခရစ်တော်မွေးဖွားလာမယ့်ဖော်ပြချက်တွေကိုဒီမှာချမ်းသာမှာများကြီးဖော်ပြထားပါရယ်အဲ့ဒီထဲကမှနာမည်တွေအကြောင်းကျွန်တော်လည်လာနေတာဖြစ်ပါရယ်အာဒံကနေတခီယေရှုခရစ်တော်မွေးလာတဲ့ချိန်ထိမျိုးဆက်60ကျော်ရှိပါတယ်အဲ့ဒါကိုကျွန်တော်တို့ဆင်ခြင်နေတာဖြစ်ပါတယ်ဒါကြောင့်မနိကဆိုရင်ကျွန်တော်တို့48ထိရောက်သွားပြီဖြစ်ပါတယ်အဲ့အဲ့ရနေကျွန်တော်လေ့လာမယ်အဲ့တော့နည်းနည်းလေးပြန်နှွှေးကျင်တာကအာဒံကနေနောအီထိ10ဆက်ရှိပါတယ်အဲ့နောအီကနေပြီးတော့အာဗြဟံထိ10ဆက်ရှိပါတယ်အာဗြဟံကနေပြီးတော့မှဘောဇာတိစေဇတ်ရှိပါလေအဲ့ဒီဘောဇာကနေမှအောဇိတိစေဇတ်ရှိပါလေနောက်တစ်ယောက်ကြည့်ကြရင်အဖြစ်အာရန်ကနေနောအီတိစေဇတ်နောအီကအာဗြဟံတိစေဇတ်အာဗြဟံကနေဘောဇာတိစေဇတ်ဘောဇာကနေအောဇိတိစေဇတ်အဲ့တော့မျိုးဆက်အဆက်40ရှိသွားပြီဖြစ်ပါတယ်အဲ့ဒီကနေမှအောဇိကနေမှကျွန်တော်လေ့လာလိုက်တာအောဇိသားကယောသန်ယောသန်သားအာခတ်သားဟိစကိဟိစကိသားကမနာရှေမနာရှေသားအာမုံသားယောရှိသားယောယကေ58ယောက်ထိကျွန်တော်ရောက်နေပါပြီအဲဤတိုင်းနားထောင်တဲ့သူတွေတော့မှတ်မိမယ်လို့ယုံကြည်ပါတယ်အဲ့တော့ကျွန်တော်ဒီကနေ့ယောယကေကနေစပြီးတော့လေ့လာသွားမှာဖြစ်ပါတယ်နောက်ကျွန်တော်မနေ့ကလည်းယောယကိန်ကျောင်းကိုတော့ဒစိတစောင်းလေးကျွန်တော်တို့တော်တော်လေးလေ့လာသင့်တယ်လို့လေ့လာခဲ့ပြီဖြစ်ပါတယ်ယောယကိန်ဆိုတာကတော့ကျမ်းစာထဲမှာအသက်၈နှစ်နဲ့ဘယင်ဖြစ်တဲ့ယောရှိရဲ့သားဖြစ်ပါတယ်အသက်၈နှစ်နဲ့ဘယင်ဖြစ်တဲ့ယောရှိကတော့ဖယားတရားရှိတယ်ဖယားချောက်တယ်နှုတ်ကပတ်တော်တိုင်းသက်ရှင်တော့အဲဒီယောရှိလက်ထက်မှာဖယားကကောင်းချီးပေးပါတယ်ဒါပေမဲ့သူ့သားယောယကိန်ကျတော့အရန်ဆိုးပါတယ်အုတ်ချုံမှုညံဖြင်းနေအဲအဲ့ဒီယောယကိန်လက်ထက်မှာနေဘုကနေဇာကသူတို့ကိုလာတိုက်နေပြီနေဘုကနေဇာကိုသူကအခွန်နေဆက်နေရပြီအဲ့အချိန်မှာပဲယောယကိန်ကနေဘုကနေဇာကိုပြန်ပြီးပုံကန်တဲ့တကြောင်ယောယကိန်နန်းထိုင်ပြီး၃နှစ်အတွင်းမှာနေဘုကနေဇာကအဲ့၃နှစ်ကြာသောအခါဝင်သိမ်းသွားပါတယ်အဲ့တော့ဒီရှင်မင်းယောယကိန်လက်ထက်မှာဒန်ယေလတို့ဟာနနီတို့မိရှေလတို့အာဇရီတို့ဒီလူငယ်လေးလေးယောက်ကဒီလက်ထက်မှာအသက်ရှင်ရတဲ့လူငယ်လေးတွေဖြစ်ပါတယ်။ဒါကြောင့်သူတို့ကယေရုရှလင်မြို့ကနေဒီဘာဗုလုန်နိုင်ငံကိုသူတို့အဖမ်းခံလိုက်ရပါတယ်။ဒီရှင်မင်းယောယကိန်ရဲ့ခေါင်းဆောင်မှုအာဏာခြင်းလဲပါတယ်။ဒုစရိုက်တွေလုပ်ပြီးအုပ်ချုပ်တဲ့ကြောင့်ဘုရားသခင်ကဒီယောယကိန်ကိုနမ်းချစီတဲ့အခါမှာအဲဒီယောယကိန်ကိုနေဘုကနေစာဖမ်းသွားတယ်ဆိုတာတွေ့ရပါတယ်။အဲ့တော့ယောယကိန်ကိုဖမ်းပြီးဘာဗုလုန်နိုင်ငံကိုခေါ်သွားတယ်။အဲ့ယောယကိန်ရဲ့သားအဲ့ယောယကိန်သားကိုရှင်ဘုရင်ကြီးနေဖို့ကနေစားဒီဘာဗုလုန်ဘုရင်နေဖို့ကနေစားကအဲ့ယေရုရှလင်မြို့မှာယောယကိန်သားကိုအုပ်ချုပ်ခိုင်းတယ်။အဲ့ယောယကိန်သားနာမည်ကဘာလို့လဲဆိုတော့ယေခေါနီလို့ခေါ်ပါတယ်။ယေခေါနီအဲ့တော့ဒီယေခေါနီကအုပ်ချုပ်တယ်။ဒီယေခေါနီကလည်းသူ့အဖေလိုပဲဒုစရိုက်လုပ်တယ်။ဒီယောယကိန်ကအဖန်ခံရပြီဒီဘာဗုလုန်နိုင်ငံမှာသူရောက်နေပြီသူ့သားယေခေါနီကိုအဲ့ဘာဗုလုန်ဘုရင်နေဘုကနေစာယေရုရှလင်မြို့မှာအုပ်ချုပ်ခိုင်းတာအဲ့တော့အုပ်ချုပ်ခိုင်းတဲ့အခါမှာဒီယေခေါနီကအုပ်ချုပ်တယ်အဲ့တော့ကျမ်းစာထဲမှာမလို့ရင်းလင်းဆိုတော့ယေခေါနီကအသက်18နှစ်နဲ့နန်းထိုင်ရသူကအုပ်ချုပ်တယ်ဒါပေမဲ့ဖယားရှိမှဒူးစိုက်လို့ကဲအဲ့ကျမ်းပိုက်လေးကြောဖတ်ပြချင်လေယာခန်းကြီး24အငယ်6ကိုဖတ်ရင်တွေ့ရမယ်လေယာခန်းကြီး24အငယ်8ကိုဖတ်ရင်ယေခေါနီအကြောင်းတွေ့ရမယ်နောက်ကြောင့်ဖတ်ပြမယ်
ရေခေါနီဒီအသက်၁၈နှစ်ရှိသောနန်းထိုင်၍ယေရုရှလင်မြို့၌၃လစူးဇံလေ၏ကြားလို့မကောင်းဘူးဘယင်းဒီထဲမှာတတန်းတူဆုံးစူးဇံနဲ့ဘယင်းထဲမှာယေခေါနီပါတယ်၃လပဲအုပ်ချုပ်ရတယ်ဘာလို့၃လပဲကြားလဲဆိုတော့အငယ်၉မှာ ထိုမင်းဒီခမီးတော်ပြုသမျှအတိုင်းထောက်ပြရှိတော်၌ဒုစရိုက်ကိုပြုဤ။အော်ဒီယေခေါနီမင်းကလည်းဒုစရိုက်ပြုတယ်။သူကဖျားရှိမှာဒုစရိုက်ပြုတော့ဖျားကသူ့ကိုသုံးလပဲအုပ်ချုပ်စေ။အဲဒီသူသုံးလအုပ်ချုပ်ပြီးတဲ့အခါမှာအဲဒီဘာလို့ဘုရင်နေဘုကနေစားသူ့ကိုခနာအုပ်ချုပ်ခိုင်းတာအုပ်ချုပ်ရရလဲညဒုစရိုက်လဲလှုပ်တော့အဲဒီယေခေါနီလဲထပ်အဖမ်းခံ။အဖမ်းခံပြီးယေခေါနီကိုပါဒီဘာလို့နိုင
ဲ့လူတော်တော်များများကိုတိမ့်သွားပြီဘလောက်တော့တိမ့်သွားလဲဆိုတော့424အငယ်14ကိုကျော်ဖတ်ပြ424:14မှာယေရုရှလင်မြို့သားမူးမတ်ခွန်အားကြီးသောစစ်သူရဲတထောင်အထူးထူးပြပြသောဆရာသမားပေါင်းတို့ကိုတိမ့်သွား၍တာမညဆင်းရဲသားမှတပါအဘယ်သူမြမကြံကျွင်းရာအော်ဒီယေရုရှလင်မြို့မှာအတ္တပညာရှိတဲ့သူအသိပညာရှိတဲ့သူမူးမတ်တေဆရာသမားအလုံးတိမ့်သွားတာဘာဖြစ်လို့နိုင်ငံ။အဲယေရုရှလင်မြို့မှာတာမညလူတွေပဲကြံတော့မြို့ကြီးကဘာဖြစ်သွားလဲခန်းချောက်။အဲဒီယေရုအဲယေခွန်ကြီးလည်းအဖမ်းခံလိုက်ရ။အဲယေခွန်ကြီးကိုယ်တိုင်ဘယ်ကိုရောက်သွားလဲဒီဘာဖြစ်လို့နိုင်ငံရောက်သွားတာ။ရောက်သွားပြီးတော့ဘာကြောင့်ဒီကဖြစ်လဲယေခွန်ကြီးရောရောယကင်ရောဒူးဆိုင်လို့တော်တရားတွေကိုကြည့်ခြင်းအဖြစ်ဒါသူတို့ကြောင်းကြောပြောနေတာဘာမဟုတ်ဒူးစရိုက်လှုပ်ရင်ဘုရားသခင်ကမချိုက်ပြန်ပြောမယ်ဒူးစရိုက်လှုပ်ရင်ဘုရားသခင်မချိုက်သင်သည်ဘုရားရဲ့မျက်နှာသာပေးခြင်းခံခြင်းရင်ဘုရားသခင်ကသင်ဆုတောင်းတဲ့အတိုင်းသူပြုစေခြင်းရင်ဒူးစရိုက်ကိုရှောင်ရအာမင်တော်ဒီနေ့ဘုရားသခင်မချိုက်တာလှုပ်နေရင်ဘုရားကအဲ့ဒီသူနဲ့အလုံးမလုံးဘူးဒီမှန်သူဖေလက်ထက်မှာဖះမကြိုက်တာလှုပ်လို့ဖန်းခံရတာကိုတာနောင်တရပါလားမရဘူးသူလဲဆက်လှုပ်ဆက်လှုပ်တော့သူတုံးလာပဲအုတ်ချုပ်ရအဲ့တော့ဒါရေခေါင်းကြီးနဲ့ပတ်သက်တဲ့ဇလန်ဒါပေမဲ့သူ့နာမည်အဓိပ္ပာယ်ကပါလေထောဖျားတီထောင်သည်ရေခေါင်းကြီးကတော့မှနဲ့ဒူးစရိုက်လှုပ်ပေမဲ့သူ့နာမည်အဓိပ္ပာယ်ကပါလေထောဖျားတီထောင်သည်အဲ့ဒီအဓိပ္ပာယ်ကပါလေသခင်ယေရှုခရစ်တော်ကိုသွားပြီးပုံဆောင်သူ့ရဲ့တတ်တာသူလှုပ်ဆောင်ချက်တွေမကောင်းပေမဲ့သူ့နာမည်အဓိပ္ပာယ်တော့ကောင်းတယ်။ထာဝရတည်ထောင်သည်။အာသခင်ရှိခရစ်တော်ကထာဝရဖျားရှိရာလာတဲ့တဝါသီတော်သားတော်ဖြစ်တယ်။သူဟာဖြိုဖျက်ဖို့လာတာမဟုတ်ဘာလို့ဖြိုလာတာလဲ။တည်ထောင်ပေးဖို့။တော့နိုင်ငံတော်တည်ထောင်ပါစေတော့။တော့ကျွန်တော်တို့ပထနာတော်ဆုတောင်းတဲ့အခါ။တော့ပထနာတော်ဆိုတာကသခင်ရှိခရစ်တော်ကိုယ်တိုင်သင်ပေးတဲ့ကြောင့်ဆုတောင်းရမှာဖြစ်တယ်။တခေရှုကတောင်းစီခြင်းလို့သင်ပေးတာလေပထနာတော်ဆုတောင်းအောင်ပါပေါ့တခေရှုသင်ပေးတဲ့အရာမတောင်းဘူးဆိုရင်တော့ဒါတခေရှုသင်ပေးတဲ့အရာကိုကျွန်တော်ကလက်မခံတဲ့သူထဲမှာပါသွားနိုင်တယ်တခေရှုသင်ပေးတဲ့ကြောင့်တောင်းရတယ်ဒါပေမဲ့ရိုးရဲမေးတယ်ကျွန်တော်တို့ဆုတောင်းရင်တဲ့ပိုပြည့်စုံအောင်ဘယ်လိုလုပ်ရမလဲတဲ့အာတခေရှုကသင်ပေးတယ်ကောင်းကင်ဘုံတိုင်းရှိတော်မူသောကျွန်တော်တို့ယူဖဂရိနာမတော်ယူသိလေးမြတ်ချင်းရှိပါစေသောနိုင်ငံတော်တည်ထောင်ပါစေသောတခေရှုသင်ပေးတဲ့အတိုင်းဆုတောင်းတဲ့အခါဘာဖြစ်လဲအလိုတော်ပူပြီးပြည့်စုံအလိုတော်နဲ့ညီတော်ဆုတောင်းခြင်းဖြစ်တယ်။ဒါကြောင့်ဒီပထနာတော်ဟာသခင်ယေရှုခရစ်တော်ကိုယ်တိုင်သင်ပေးတဲ့ကြောင့်ဆုတောင်းဖို့လိုတယ်။ဒါကြောင့်ပထနာတော်ကရွတ်ဆိုဖို့ပေးတာမဟုတ်ဘူး။ပထနာတော်ကဆုတောင်းဖို့ပေးတာ။ဒါကြောင့်ကျွန်တော်တို့အစီအစဉ်တွေရုပ်သိမ်းတော့မယ်ဟေ့ဆိုရင်ပထနာတော်ရွတ်ဆိုပြီးစီးဝေးရုပ်သိမ်းကြပါစို့လို့ပြောတာထက်ပထနာတော်ဆုတောင်း၍အစည်းအဝေးရုပ်သိမ်းကြပါစို့ဆိုပို့ပြီးတော့စီလျော်ညီညွတ်တယ်။ဒါကျမ်းစာအရပြောပြတာဖြစ်ပါတယ်။ဒါတော့ဟိုပို့ပြီးတော့ပြည့်စုံအောင်နည်းနည်းဖြည့်စွက်ပြောပြခြင်းဖြစ်တယ်။နောက်ပထနာတော်မှာကြည့်ကြည့်အလိုတော်ဒီကောင်းငင်ပေါ်၌ပြည့်စုံခဲ့သူမြေကြီးပေါ်၌ပြည့်စုံပါစေတော့။နိုင်ငံတော်တည်ထောင်ပါစေတော့။ဒီနေ့ဖျားသခင်နိုင်ငံတော်ကောင်းငင်နိုင်ငံတော်တည်ထောင်ခြင်းအောင်ဒီကနေ့သခင်ယေရှုခရစ်တော်ကဖြိုဖျက်ဖို့လာတာမဟုတ်သူကတိဆောက်ဖို့တိထောင်ဖို့လာတာဖြစ်တယ်
लू आपू फू फू सेंजा भी मैं फैयागा ती थाबू खाई ती मेबू थावरा काला मैं मैंबू फैयाद खे मा अचानी सिरे तु या बड़े तैयारी ये खोनी है दई भेदी था फिर ती थाउनी दई भे या बड़े तैयारी ये खोनी गो फानवा ये खोनी ले बाबूलो नहींगा मा तू ले चोम से दौड़े ऐ मावे ऐ ये खोनी ये भा दुई न ये खोनी ये भा दुई तू ना मैं मत नहीं रू खोर ऐ ये खोनी ये भा दुई मत नहीं हो मत नहीं हो ऐरी बाबू लो भैया नेबोखा ने जागा जेडगी लो खोरे न मैंने ऐ यरूशलेम में मठा ऊँचो खाई दे रे ताऊ दी बाबू लो भैया नेबोखा ने जागा तेरी नुआ रागा ऐ यो यके मैंने ये खोनी में गो पानवारा तीरा पाने वो पानवारा पामी ऐरी भैया ने लेटर मार दाई लारुआ बाबीले पान खामी पानवारा तादरो अरी बाबू लो नाइंगा याऊ पीतरो नीनी यार ऐ बाबू लो नाइंगा मात्रो नीनी रे छे मावे ती बाबू लो भैया नेबुका निजागा ऐ यरूशलेम यो मा ऐ ये खोनी ये बादुई मतनी लो खोर ऐ मतनी गो जेडगी सुरे नमे ने प्यामी यरूशलेम यो ठा ऊचो खाईने साऊजी खाईना मैं ऊचो ने ना वो या लांजी में ऐ माजन समाप लो ये डाले ऐ जेडगी याले दूले दूजे लो डाले तुझे लोग देखे मा ऐ जीरगी लट्ठा मावे ऐ जीरगी में गो नेबुआ नेजा थबी तू कहाँ डा रहा हो अरे तू थब नहीं भी ऐ जीरगी में ओ म्यासी पाव भी पे ऐ जीरगी में ये अच्छे मा तू म्यासी मा पाव के मा तू तारे उठे अभी दिया तब ये भी ना जो ऐ जीरगी में ओ म्यासी पाव तो भी बाबू लोग नांगा गो पाला एरिया साबी नेबुआ नेजा यरूशलेम में अभी तेम लाई रहा है प्योजर ऐ मा ये रिश्ते में हुआ म्योदु म्योदा आलू आप भेज बाबू लो मा चियों पे गोया बोर ऐरा ती दमाहों ये दमाई शिपर ताजाओं दी म्योयोरी उली ला रखा डाली रिया ती थाबु लूरे जाओ पप्पा जेम शिपर लाऊं डा ये कौनी है बात हुई ऐ मा ऊचो भी ऐ जीरगी बा ना सों सों शों मारे धातु ये दमाई शिपर तभी ऐ ये खोनी का अपन कामी जी बाबू लोग नहीं गए याद वाले का ऐ ये खोनी का मुई रे था तो ना मैं भालू खोले सुरो शाला तीला लू खोर ऐ ये खोनी आ बाबू लोग नहीं गए याँ मा ऐरा मुई रे ताप से भी अपन कामी आ भी मा ती बाबू लोग नहीं गए याँ मा ऐ ये खोनी ये ता शाला तीला मुई रे ऐ शाला तीला ये दे भैया ठावे प्यार था मा मीम अदेब या बारे शाला तीला ये अदेब दी तब या थमा मीम्यां दीलो अदेब या शाला तीला नौ डराली मफोबिया थालो और ये अजीज यहाँ पे शाला तीला सुरे अदेब का तब या थनाई मीम्यां दी तब या थनाई मीम्यां दी अरो प्योजना का दिमारो कंप्यूटर एरा जाऊँ मैं ये तब जा दावा अरो तू अदेब बारे ले तब या थनाई मीम्यां दीलो अदेब या ताजाओं इधर इला लुमियोरी का दी शाला तेला दी ये कौनी लेटा मा बाबुलो नाइंगा अपान खाया भी ऐरी ये कौनी ये ता शाला तेला बाबुलो नाइंगा मा दुआ अत शेयर और ना ले लो आप यो यरूशलेम यो मा को ठी को ना ने नी नी रे इज़राइली हा दी यो यके इनो जीरगी ये कौनी रो ये अतो मचा मुझा पान खाया भी ऐ यरूशलेम यो ये लुबियोली रे का बाबू लोग नाइंगा मा चौं पे तो आनी नहीं है बाबू लोग नाइंगा ये लुबियोली रे पे तो आनी है तुम्हें हमें ना ची भी तुम्हें टाइम ही मा तो नहीं है अच्छा ने तू रो दूसरे लोग दे दे जाओ तो रो नाइंगा को तुम्हें वंते ही ना लग ची को ऐसे कहो अच्छा डियारी वो ची जे आप शे ती बयानी ये म्यूजिक दियो ली लाला इधे कहाँ यो ये के इनो ये कौनी रो हा डॉली न्याप शेम हो जाओ तेरे उप्पे के यारे इस अट्टू यार ताजा ऐ शाला तीला तू ये नमे दे बेरी ठावया प्यार था माँ मीम्यां दी ताऊ तू आ बाबुलो नाइंगा याऊ डे खामा मुई डे खली प्यार डे जाओ ती बाबुलो नाइंगा याऊ डे कारी बाबुलो नाइंगा गा निवीरो माँ तू रोगा अम्यां जो यरुशलेमी उप्यां जेने
တို့ပြန်ကျင်နေပြီဒီဘာဘလုံနိုင်ငံကနေပြန်ကျင်နေတာဒါကြောင့် by the rivers of Babylon ဒီဘာဘလုံနိုင်ငံကနေယေရုရှလင်မြို့ကြားထဲမှာဘာဖြစ်လဲမြစ်ကြီးရှိတယ်။နောက်ဒီဘာဘလုံနိုင်ငံရောက်တဲ့အခါဘာဘလုံနိုင်ငံကလူတွေကဒီဣသရေလလူမျိုးတွေကိုဘာပြောလဲဟာမင်းတို့သင်းဆိုပြကွာမင်းတို့စောင်းတီးပြကွာအဲ့လိုမျိုးမျိုးပြောတယ်ဒါမဲ့သူတို့ကလုံးဝစောင်းလဲမတည်ဘူးသခြင်းလဲမဆိုဘူးသူတို့ဘယ်ဟိုပဲကြည့်ပြီးငိုကြွေးလဲယေရုရှလင်မြို့ပဲငိုကြွေးတယ်သူတို့ရဲ့စောင်းတွေကိုမိုးမခပင်မှာချိတ်ထားတယ်ဒါတွေဖတ်ချင်ရင်138ခုမြောက်သောစာလံကိုဖတ်ရင်အဲ့ဒီအကြောင်းအရာလေးတွေတွေ့ရမယ်အဲ့အရာတွေကသမိုင်းတွေပဲဒါလေးတွေကျွန်တော်တို့သိသင့်တဲ့အကြောင်းအရာလေးတွေဖြစ်ပါတယ်138ခုမြောက်သောစာလံမှာဘာကြောင့်လဲဒီရှာလတေရတို့လက်ထက်မှာသူတို့ဘာဘူးလုံးမှကျွန်ဖြစ်နေပြီအဲ့တော့138ခုမြောက်သောဆာလာမှာဒီလိုရေးထားပါတယ်အငယ်1မှာကျော်ဖတ်ပြဘာဘူးလုံးမြစ်တို့နားမှာငါတို့ဒီထိုင်၍ဇီးုံမြို့ကိုအောင်းမိလျက်ငိုကြွေးကြ၏အဲ့တော့ဒီရောယကိန်ရေခေါင်းဤတို့ရဲ့ညံ့ပြင်းမှုကြောင့်သူတို့ဖန်ခံရပြီးသူတို့သားတွေအားလုံးကဘာဖြစ်လဲအဲ့ရှာလတေရတို့လက်ထက်မှာဘယ်ကိုရောက်သွားတာလဲဘာဘူးလုံးနိုင်ငံရောက်သွားပြီအဲ့ဘာဘူးလုံးနိုင်ငံမှာသူတို့ငိုကြွေးကြငိုကြွေးပြီးအဲ့မြစ်ကိုဘာဖြစ်လဲအဲ့မြစ်ကြီးချားပြီးဟိုဘက်ကမှာဘာရှိလဲယေရုရှလင်မြို့ရှိတယ်။ဒါအောင်သူတို့ဘာလုပ်လဲဘာဘူးလုံးနားမှာသူတို့ထိုင်ထိုင်ပြီးဇီးုံမြို့အောင်းမိပြီးငိုကြ။ Down the by the rivers of Babylon ဆိုရကတချေကငိုပြီးဆိုတာ။ဒါအောင်ကျော်ပြောမှုပါလေ။ By the rivers of Babylon ကိုတချို့ disco ကပြီးဆိုတာတကယ်တော့တကယ်တော့ disco ကပြီးဆိုရတဲ့ချင်းမဟုတ်ဘူး။သူကငိုပြီးဆိုရတဲ့ချင်းသူတမိုင်းရဆိုငိုပြီးဆိုရတာဘာကြောင့်လဲယေရုရှလင်မြို့ကနေဘာဘူးလုံမှာသူတို့ကြွန်ဖြစ်သွားလို့ငိုတာသတိရလို့ငိုတာ138ခုမြောက်သောဆာလံပိုက်ငယ်1မှာထပ်ဖို့ပြတယ်ငါတို့စောင်းများကိုလည်းထိုရက်တွေမိုးမခပင်တို့၌ဆွဲထားကြ၏သူတို့စောင်းနေကိုမတီးတော့ဘာဘူးလုံနိုင်ငံရောက်တဲ့အခါမိုးမခပင်မှာဆွဲထားတယ်ဘာဘူးလုံလူမျိုးတွေကပြောတယ်မင်းတို့စောင်းတီးပြပါလားငါတို့ကြွန်တဲ့နိုင်ငံမှာငါတို့ဖျားရဲ့တခြင်းငါတို့မစိုးဘူးကွာငါတို့တနေ့ဒီကျွန်ဘဝနေလွတ်မြောက်ပြီးယေရုရှလင်မြို့ပြန်ရောက်มาပဲငါတို့ဆိုမယ်ဒါဒီ by the rivers of Babylon ဆိုတာကဒီဘာဘူးလုံနိုင်ငံကနေမြစ်ကြီးချားနေပြီးယေရုရှလင်မြို့လှမ်းချီးပြီးငိုပြီးတော့တန်းတဒီရှာလတေလာတို့လက်ထပ်ရှာလတေလာသူတို့လက်ထပ်မှာဒန်ယေလတို့လည်းဘာဘူးလုံမှာရှိနေပြီသူတို့ငိုကြတာပြန်ကျင်လို့တောင်ဣသရေလလူမျိုးတွေကအိုးအေဂူတူပီမှာနှစ်430ကျွန်ခံခဲ့ပြီးမောရှေလက်ထက်ကဆွတ်ထုတ်ပြီးအဲယေရုရှလင်မြို့ကိုပို့လိုက်တာဖေကနို့နယ်ပြားကြီးစီးတဲ့ခန္ဓာပြီးပို့လိုက်တာပို့ပြီးတော့အဲမှာတရားသူကြီးတွေဘယင်နေနဲ့သူတို့နေပြီးအဲဘယင်နေမှာတချို့ဘယင်နေဒူးစရိုက်လှုပ်လို့ဒီဘက်နေဖို့ကနေစားထပ်ဖမ်းပြီးသူတို့ကျွန်ပြန်ဖြတ်တာတောင်ဣသရေလတွေကတမိုင်းမှာလိလိုက်ကြီးကြီးမားမားကျွန်နှစ်ခါဖြစ်ခဲ့ရဘာဖြစ်လို့လဲဖျားစကားနားမထောက်အဲဂူတူပြည်မှာလဲကျွန်ဖြစ်ခဲ့တယ်ဘာဖြစ်လို့နိုင်ငံမှာလဲကျွန်ဖြစ်ခဲ့တယ်အဲဒီဘာဖြစ်လို့နိုင်ငံမှာသူတို့ကျွန်ဖြစ်တာကျွန်ဘိုးကလွတ်မြောက်ဖို့သူတို့ဆွတ်တောင်းတာအဲ့ချိန်မှာပဲဖခင်ကအဲ့ဒီကြုံမောကနေလွတ်မြောက်ပြီးပြီးတော့ပြန်ခွင်တဖန်ပြန်ပြီးခဲ့နေဟမီတို့အစ္စရာတို့လက်ထက်မှာပြီးတော့ပြန်ခွင်ရပြီးတော့နေမီတို့လက်ထက်မှာအဲ့ယေရုရှလင်မြို့ပျို့ပြတ်နေတဲ့မြို့ရိုးဒီဘာဘုကလုံဘယင်နေဘကနေဇာကဖျက်ဆီးခဲ့တဲ့အရာတွေကိုနေဟမီတို့လက်ထက်မှာမြို့ရိုးပြန်ပြင်ခွင်ရခဲ့အဲ့ဒါသူတမိုင်းဖြစ်ပါတယ်ဒါအောင်ရှာလတ်တီလာဆိုတဲ့အဓိပ္ပာယ်ကဘာလဲလဲထောက်ပြထားနိုင်မီးမြန်းတယ်လို့တိပေးရတယ် sorry ကျွန်တော်ကွန်ပျူတာ error ဖြစ်လို့မရေးထားဖြစ်လို့ဖြစ်ပါတယ်เนาะဒီတိုင်းပဲလိုက်ရေးနိုင်ပါတယ်ကြောက်ကြနာကဘုရားကိုမေးတယ်တို့ကြုံဘဝမှာဖြစ်တဲ့အချိန်မှာဘုရားလွတ်မြောက်ခွင့်ပေးမလားပြီးတော့အဲ့ထောက်ပြမီးမြန်းထောက်ပြထားမီးမြန်းတယ်ဆိုတော့ဟာသခင်ရှုဘယ်တော့လာမလဲဆိုတဲ့တိပေးလေးစောက်ခေဆက်ဆက်မီးရှိရောက်တို့မျှော်တယ်အဲ့တော့သူပုံဆောင်လဲရှာလာတေလာဆိုတော့သခင်ရှုခရစ်တော်ပုံဆောင်ကဲပြီးတော့အဲ့ဒီခေအဲ့ရှာလတ်သေးလာရဲ့အဓိပ္ပာယ်ကဘုသူ့ပုံဆောင်လဲသခင်ယေရှုခရစ်တော်ပုံဆောင်တယ်ထာဝရထာမှာမေးမြန်းတယ်လို့အဓိပ္ပာယ်ရကဲနံပါတ်50မြောက်ရဲ့နာမည်ကဘာသူလဲလဲဇေရုဘဗေလ
Zerubbabila de bega, Babu loan and we do. Babu mam we do. Babu long so red de bega, ballet, so shook tweezing of the bear. Debbie, me? Babu long so red de bear, shook tweezing of the bear. In the case, shook red doha, shook tweed and loga jima papile, lam weeda. Down Zerubbabila de bear, Babu loan and we found all those of the bones on a day, the case shook red or bones on. All right, Shalati lay at the day, Zerubbabila. Zerubbabila. Our dear Chijiampshe, Eddie Zerubbabila, let him on Babu, my young lady. Throw chump shut off. Downy G. Chumboani, let me on full soup down. To G. Jem Yolene, a G. Jedru soup down. Our dear Babu, by ye, Nebogan Nizane too. The Shabra Misha Bingoru Danilaru Amche, the Nibugan is at the Shenepia of Dilare, Damedi Nibugan is Ale, yesterday, Janjo Day, Shabra Misha Bingoru of Babile, Midran and Pichare, Pay the Nibugan is Ababile, Town Huane Kama, Chansa Doloma to Noamshi be Miaconanesaga Miaconanesa. Oh, dear Lily, be a Lila like they come up. Pia the King up, thought the other Pinsian. Harobi. Either Alumuri or Nilia don't say to Capigere. Tajam Gigili, 2 year poetry, Alo, Pia, Iron Pelema, let they play. Dinibuga Niza, D. Jerusalem, Baymano Gigo, Misho Piacide, Yoyake, Ye Conido, Letama, Misho Piacibi, IBC, the Thane, Duro, Huma, Yo Ye Conido, Ocho Quimpira, Piacide, Thane, Matealo Kere. Dajang di neboga nizale, noapi bimia coranesa. Bajane, to town loan sogare, to ye, Babulu nanga, chibida, nanga, nga, seize, nga, look tara, to pure like a kama, to now so, noapi for. Tao janarema, luani, noapi, takia, where she did, neboga niza. Jana doloma, the lake sans a gabio, nakawe shire. Muya iwa was a gabio, eh? Miega balang was a gabio. Nakawe shire. Now, Janamamia, zone the lake sun and butter beer. A tomb you jink hanyard at the lake sunny yard, Junga, Tho, Mie, Nga, Leo. Gabiome, Junga, Tho, Mie, Nga, Leo. That Janamamia, zone tomb you jinka. Chabajo Dari Pioni lanes or the mine would be unleal at the key sugar door. D. Tawi ye musa di bieni musa gani la. Di bieni ye name dibe alo al kishu lame elu dibe bani. Tawe di bieni ma chubieni atada magauna. Chubieni aro atada gaune. Tao genera teni vitani lila yenabu dila. Au alon ru beti ya doile. Pablo nangama yoga. Chumpini. Ai Pablo nangana ni vido. Tru. Salam, we point lavi. I any chumwagani through Lemiao labi dot. Jota. The key is shoe ye. Migan, Mero Marie, Yaucha, Jota. I Jota muide a chain tea. Eddie Zeru Babi lagani. Jota muilare a chain tea. Now tap muses says a chocha. A chumwani through Bianne Lemiao labi dot. Credo, we point a chanty. Credoaro, me don't name Mupara Mo, than Shano Winner on a Mupara. Any Musa Chanet says that Jogo Lila like be Jota letter Yaude Kama. Any Jota letter Yaude Ka, Belly Muma, the key shook credo of Hille, Mupara. I mean, Jota Marie, me don't name Mura Mo, than Shano Winner on a break this very muir. Now the Zerubbabi Lati Chita ye. Musa Blouty Shule, Nazi. Objami Sensame Adangani, no eti says a shire. No egani, Abrahanti says a sana say shibi. Abrahangani, Bozati says a satonze shibi. Bozagani, Oziti says a saliza shibi. Ozigani, Zerubbabilati says a sagnazi shibi. Digging Nazi to yop. Napanyani. Mima Sanojay, don't I quema?
चाने ऐ ना जेगा नहीं देखिए शुक्र डॉ मुईरे चाहिए थी चाने सेज़ा जोगो सलबी लीला तो हम आप चले तयाव दिनी अंतिम चौक ब्योजने तीव्र ये नहीं है तत्तारी मकाओ में मेरे तो ना मेरिया यहाँ काओ ने बदु पंसाओ ने देखिए शु मुई पाम ने तयाव दिनी भैया का अकाओं जो तत्ता काओं बुतु लोचना तबे तो तत्ता मकाओ तो ना मेरिया देख बेबे काओ ना नमे बेबे काओ ना तो तत्ता मकाओ गे तयाव तो सो शो ना तबे तो नमे देख बेगा देखिए शु लामे लो पोन्यों डाल जाओ देखिए शु या आऊंग जैसे ना देखिए ईश्वर घड़ी डी रे पिया अपने कभी रो पिया था रो सेलो में सो रहे इंटर गे सेलो आधा ये वां बामा हो गए अतीले टल्लों जाओ ती मम्मोरे अतीले टल्लों ने चासन द्वारा देखिए ईश्वर अत्ता पीवी लाके ला यार तेरो बामा हो गए याली साबी रो ऐडी तेरो सिखान जामुने सालाई दे तकेरो मट्टा हूँ तकेशु अत्तबाला भी यारा ताऊ नहीं नहीं चलो सच्चा मस सिंजेंस यार चलो डटेंगा ली बामा होटे याने प्याये काऊंजी ने अले मखाने तो चासे ने जाऊँ तकेशु अत्तबी भी लाके वाला यार बामोडे अतीत लोंग डो अत्तबा भी यार अतीत वा यीशु अत्तबी वाला यार लग तकेशु क्रेड वा यंग ताऊ निकने चाहता हूँ निको मामा चलो तब आवा सेंजियन जा बाम होते याने चलो चाशियों जी मशीन से ने याको का पहने लेसा रे चाशी सॉरी इधो हा पहने लेसा भी चाशियों पीड़ू आते की शो न्यंग पे मीरे जाओ मूचुए या जोना हा नाम ठाऊं लो गाबाई थे या डावे हा बदशिवा ने बी मामी लो डावे ने बी या नो ये हज़बी ने मूवी ताऊ चेलू ताम्यूज़र दुखायो अब्राहम मेमाज का तो आना था मी लोए द्वारा हागरा ने जुबी डिग्नी थी इस मिला आप से बेचना लीशी दावा भी रे नाम था उन्हें डेंगा ये याली रे ताऊ डिग्नी चलो डेंगा ये याली रे ने चलो उपयोग के बीच में ची मारे अयायु मलेवा ने ताऊ डिग्नी डेंगा प्यो बाजे डेंगा दूसरे डेंगा सिक ताया जिने प्यापी में चीरे काऊंजी रे ने मलेवे ने प्याशे मा अत्तता वो खाना से वन्यो काऊंदो अत्तता ने टेली बुझोल है मुनि रोशिय द की शुक्रतोगु चुजुजा बाजुलु जो ये निगों चोगु वाले देखने जाने संजय कुआं युची शुद्ध तो आलोंगो प्यार के काऊंजी बीबासी गॉड ब्लेस यू ऑल चेन्याजियाली का रो चनरु न पान्या निमा चनरु चादरी नहीं पिटे जाओ न पंजा नहीं न सली या नहीं पिपारे तेरा न पंजा नहीं तो नहीं कोई मेरे मासनों जैसे तो नहीं कोई मार दिलो बे टी म्यूज़न ने पता भी जरूर अभी पप्पा तो आम पिट लो न पां न सली या नहीं म्या कौन नहीं टीटी माले जरूर न सली या नहीं तकाऊं या मिडनाइट सर्विस अच्छी वो भी गूगल जेंगो टी पेश करने वे पीलो माप शिपारे दया न पंजा नहीं मान न छे शिपारे यानी तो नहीं कोई मार छे न्याक खोना नहीं मारते चें न चें इसे बारे ऐ न्याक खोना नहीं मार निपटो प्याज़ मुफ़ारो मुगाम प्याज़ ने नगवटो मेनाइ सर्विस को चनु जो भी पीलो माप शेर जाओ न्याक खोना नहीं मार नगवटो गुले ठमाबी जाना या माप शेर जाओ फोप्या लो बारे न पंजानी तो नहीं कोई मार तीते नगान सागो प्याले ना ठावा माप अच्छा भैया दिग्नि नाटक नो तो आलोंगो काम जी पी बा चाय आरे टियास का नलुंदा मामी स्वे जी बा टीसाउ से अप्शे सी बा नहीं ऐसे नाइंची शुद्ध हो तुम्हें अच्छे इंडाइन खाना से वो नियन तो चालिए कुरो काम या चाउ वन का नाटक नो तुम्हें को देखिए शु नामाने काम जी पी रे ऑनलाइन प्रोजेक्टा आलोंग ये शु नामाने काम जी तां शंदो बन्ने नो प्या तरु ने टूपा शिबी तरु खोरे खा तरु टाऊ ने खा तरु लूरे खा कुरो पिस्वाले लेकिन यीशु क्रिस्ट नो प्या मुनि शंदी टाऊ मांचा सिरा था टू जा रे काम जी ने पाये डो मुबा अच्छा उस पे पाप्या दिगने मुनि चाया उडे मुनि शम्यातो सुटाऊ माई दिगने जमांगे बेबल मुनि पिपाई तमी बेबल पागें पिटे टी एडाने गुआ मिदाजु म्या काम जी पीवा बेबे गु चमा जेने पाये ले यानी
Jare Munimadi, Shilare, Tata, Kamji, Trewajin, Si Uyujin, and Payepa. A toothpick papia, Sakuyaniga, Muni Chayo Kere, Ta, Mount Sanya, Tata, Tumidazune, Tutata, Kamji Piba. Tigani Muni Chayo de Nampine Si, Kamji Piro Muba. Toothpick, Idamia, Chimonian, Kugwejango, Timapu, be Kamji Piba. Toothpick papia, Tigani Mingla Nepal, Chayo do, So Julia Twin and what no Wumbo. สังฆานิพพิงลาเนปัลเลยะนี่ฉะยอกชินตั่วฉีม้วนบาอิพยาโกฉิเตษณีมောင်นั้นဖြစ်တော့จောက်သူရဲ့အနာဂတ်မှာตายาလှပါတယ်နေ့ရက်ဒီနဲ့ကောင်းကြီးခွက်ဖလားရှန်စီပါတာမီ၃ယောက်တတ်တာမိခင်အမိုးတော်ဖို့ရှုံနေတကွာမိသားစုများကောင်းကြီးပြေးပါအထူးဖြင့်ဖပါဒီကနေ့ထပ်မှန်၍မွနေ့ฉะยอกတဲ့ညီမငယ်အစ်ပြူနဲ့မစ္စတာပေါ်ရဲ့တားလီဂျိမ်းစ်လေးကိုကောင်းကြီးပြေးပါမွနေ့ရှင်ရဲ့တတ်တာမှာ ရှီလျားတဲ့ဖျားသခင်ရဲ့ဂရိတော်ကောင်းကြီးတွေကိုတက်ရောက်စီလက်အစင်တိုင်းချီထွားစီတော်မူပါကရောဦးဝဲမောင်ဒေါက်ခင်မိုးမြင့်မိသားစုဦးစုံမောင်ဒေါက်ခင်မြင့်ဆွေမိသားစုကောင်းကြီးပြီးတော်မူပါအဖဖျားသူဖြစ်ကရောရှင်ဖျားဒေါက်တာအောင်ထွန်းတန်းတဲ့ကွာဆီမတော်ဆွေဆွေတိန်းတို့ဇနီးမောင်နှံကောင်းကြီးပြီးပါတမီကရောသူဖြစ်တထားတဲ့ရဲ့အသက်တာကောင်းကြီးပြီးပါ တတ္တာချင်းရရှိလို့ချီးမွမ်းလို့တာ၍တတ္တာချင်းနဲ့ကျမ်းမာစီပါအထူးဖြင့်တော်အေးအေးနေဝင်ကောင်းကြီးပြီးတော်မူပါသူရဲ့တတ္တာဖျားကိုချစ်လျက်နေတိုင်းတရားစကားနားထောင်လို့ဖဖျားသခင်ကောင်းမြတ်ကြောင်းဝန်ခံခြင်းကြောင့်ဣသမီးကြီးနဲ့မိသားစုကိုကောင်းကြီးပေးပါဦးမျိုးမင်းဝင်းအောင်တော်အုံမာတမီမူမူမျိုးဆွေနေမကောင်းသောကြောင့်ဆုတောင်းပါ၏အဖဖျားနေတိုင်းကြည့်ရှုတော်တမီးဖြစ်ပါれတမီးရဲ့ယုံကြည်ခြင်
ကျွန်တော်တို့ရဲ့ဆုမြတ်ရှိရင်ကောင်းကြီးပေးပါကျမ်းမာခြင်းလိုရင်ကျမ်းမာခြင်းပေးပါကိုဗစ်ရောဂါများခံစားနေရင်လွတ်မြောက်စေပါမွေးနေ့ချင်းများကောင်းကြီးပေးပါနှစ်ပတ်လည်ချီးမွမ်းတော်သူများကောင်းကြီးပေးပါခြေဆုတော်ချီးမွမ်းတော်သူများကောင်းကြီးပေးပါစေုံစေကမှာကုသမှုခံနေတော်သူများယောဂါပျောက်ကင်းစေပါကြားရတဲ့တရားစကားအားလုံးတို့တိဆောက်ဆရာဖြစ်စေပါမိချောင်းအနန္တတကုရှင်ကမိတော်သားတော်တန်ရှင်တော်ဘုရားတော်မှ
ဓမ္မပရိသတ်ညီကောင်မောင်မများနဲ့သက်ဆိုင်သူယဉ်သူအင်သားအားလုံးပေါ်သို့ကာလဆင်းရဲကောင်းကြီးဖြတ်ပြတတ်ရောက်သည့်ရှိတည်နေပါစေတော့အာမင်ဂျေဇုတင်ပါတယ်ဂျေရှုခွန်အားယူတော်သူအားလုံးဖျားသခင်ကောင်းကြီးပေးပါစေနောက်ပါညနေကြရုံ၃နိုင်ခွဲမှာပြန်လည်တွေ့ဆုံကြပါစို့ God bless you all